ဒါနရဲ့ပယောဂရဲ့ဝိသေသဒါနဆိုတာကဘာလဲနော်အာရဒဝရိယတကာယောပိစိတ်တံမိကမဏိယဟောတိဣဒံပဒါနံအာရဒဝရိယတအပြင်းအထန်ကြိုးစားအထုကတလုံးလဝရိယရှိသောယေနဝရိယရံပေနအကျင့်ကြိုးစားအထုခြင်းဝရိယရံဗတ်တဖြင့်အာရဒဝရိယသအပြင်းအထန်ကြိုးစားအထုလျက်ရှိသောယောဂီနောယောဂဝသရယဟန်တော်ဤကာယောပိရူပကာယတိ၎င်းစိတ်တံပိစိတ်တိ၎င်းဝါနာမကာယတိ၎င်းသမဏိယအာနာပါနဘာဝနာအမှုအခဏ်ညာလျက်ရှိသည်ဟောသည့်ဤဤတံဤရူပကာယနာမကာယဟုခေါ်ဆိုအပ်တဲ့ကိုစိတ်တို့ဤအာနာပါနဘာဝနာအမှုအခန္ဓာကြောင့်ဖြစ်သောဝရိယရံဗတ္တတိပဒါနပဒါနမိ၏ပဒါနဆိုတာကဘာကိုပဒါနခေါ်တယ်လို့မြင်တော့ကျိုးစားအထုတ်နေတဲ့ဝရိယဓာတ်ကိုပဒါနအာရမ္ဘဝရိယဓာတ်နော်ကျိုးစားအထုတ်နေတဲ့ဝရိယဓာတ်ကိုပဒါနလို့ခေါ်တယ်အဲ့ဒီပဒါနကဘယ်လိုဖြစ်နေလဲအမြင့်အထာအာနာပါနဘာဝနာကမ္မထံကိုစီးပြန်ပွားများကျိုးစားအထုတ်နေတဲ့ယောဂဝဇ္ဇရယဟန်တော်ရဲ့ရူပကာယနာမကာယလို့ခေါ်ဆိုအပ်တဲ့ယုတ်တရားအပေါင်းနံတရားအပေါင်းလို့ခေါ်ဆိုအပ်တဲ့ကိုယ်စိတ်နှစ်ပါးသည်အာနာပါဝနဘာဝနာအမှုနဲ့အခန့်ဖြင့်ဖြစ်နေ။ဘာဖြစ်လို့ဒီလိုအခန့်ဖြင့်ဖြစ်ရတယ်လို့မေးရင်ကျိုးစားအထုတ်နေတဲ့လုံးလဝရိယဓာတ်ရဲ့စွမ်းအားကြောင့်အခန့်ဖြင့်ဖြစ်ပါနော်အဲ့လိုအခန့်နဲ့ဖြစ်သွားအောင်မြုပ်ပြင်ဖန်တီးသွေးနေတဲ့လုံးလဝရိယဓာတ်ပဲကိုယ်စိတ်နှစ်ပါးကအာနာပါနဘာဝနာလုပ်ငန်းရမှအခန့်နဲ့ဖြစ်နေအောင်မြုပ်ပြင်ဖန်တီးသွေးနေတဲ့ကျိုးစားအပ်သောဟုလုံးလဝရိယဓာတ်ကိုဘာလို့ခေါ်လဲပဒါနာပယောဂဆိုတာကဘာလဲအာရဒဝရိယသဥပကိလေသပိဟိယံတိဝိတေကဟုပတမန္တိအယံပယောဂောအာရဒဝရိယသယေနကမ္မထာနလူယောဂေနအကျဉ်အာနာပါနဘာဝနာကမ္မထံကိုစီးပြန်အထုတ်ခြင်းဖြင့်အာရဒဝရိယသအပြင်းအထန်ကြောသာအထဝါသောဝရိယရှိသောယောဂယောဂီနောယောဂဝဆရယဟန်တော်ဤဥပကိလေသာစိတ်ဤညဉ်ညူးကြောင့်ဖြစ်ကြကုန်သောနိဝရဏတို့ကိုဘာနိဝရဏတို့သည်ဝိခမ္မနာဝတိနာဝိခမ္မနာပညာသောဖြင့်ပိဟန္တိပေထအကုန်ဒီဝါကင်းကိုပေအကုန်ဤဝါကင်းကိုဤရောယဝထိုကဲ့သို့နိဝရဏတရားတို့ဝိခမ္မနာပဟံအဖြင့်ကြီး၍သွားသောကြောင့်သာလျှင်ဝိတေကာကာမဝိတေစရမိစ္ဆာဝိတေကြံသိစိတ်ကုမှုတို့သည်ဥပါဒမန္တိအထုတဖြင့်ခြင်းဤဤသွားကြလေကုန်ဤအယံဇာနာတိကမ္မတာဟိတုပုတောကမ္မထာနာနုယောကောဤအာနာပါနာဇံကိုရရှိခြင်းဤအကြောင်းရင်းဖြစ်၍ဖြစ်သောကမ္မအာနာပါနာဘာဝနာကမ္မထံကိုကြိုးစားအထုတ်ခြင်းသည်ဘယောဂောဘယောဂမိဤအဲဒါဘယောဂဆိုတာကဘာကိုဘယောဂလဲလို့မေးလို့ရှိရင်အာနာပါနာဘာဝနာအာနာပါနာဇံကိုရခြင်းအကြောင်းရင်းဖြစ်တဲ့အာနာပါနာဘာဝနာကမ္မထံကိုကျိုးစားအပ်ထုတ်နေတဲ့လုံးလဘယောဂသည်ဘယောဂကြီးတယ်အဲ့ဒီဘယောဂကြောင့်ညနိုင်တဲ့အကျိုးတူတွေကဘာတွေလဲလို့မေးရင်တော့သိရဲ့ညဉ့်ညူးကြောင့်ဖြစ်တဲ့ဥပကိလေသလို့ခေါ်ဆိုအပ်တဲ့ဤဝရဏအညီအကျင့်တွေကိုဒီဘယောဂကဝိခမ္ဘနာအပြင်ခတ်ကြကြခွာထားနိုင်တဲ့ပယ်ထားနိုင်တဲ့သွားအရှိခွာထနိုင်တဲ့ပယ်ထနိုင်တဲ့သွမ်းအားရှိတဲ့အတွေ့အကြောင်းဘာဖြစ်လဲကာမဝိတက်၊ဗျာပါဒဝိတက်၊ဝိဟိင်္ဂဝိတက်လို့ခေါ်ဆိုအပ်တဲ့အာယုငါးပါးကာမဂုဏ်တရားတွေကိုအာယုငါးပါးကာမဂုဏ်တရားသက်ရှိတတ်မယ်ကာမဝတ္ထုအစစ်စူတွေနဲ့ပတ်သက်ပြီးတန်တိစိတ်ကုဟုလို့ခေါ်ဆိုအပ်တဲ့ကာမဝိတက်သူတို့ဘာတို့ကိုသင်ခြင်းပစ္စည်းအောင်တန်တိစိတ်ကုဟုလို့ခေါ်ဆိုအပ်တဲ့ဗျာပါဒဝိတက်ဘရဝတိကိုညှဉ်းပန်းနှိမ့်ဆက်ဖို့ရန်တန်တိစိတ်ကုဟုလို့ခေါ်ဆိုအပ်တဲ့ဝိဟိင်္ဂဝိတက်အဲ့ဒီမိစ္ဆာဝိတ္တတိလည်းငြိမ့်သွားတယ်ဘာကြောင့်လဲနိဝရဏအညစ်အကြေးတွေငြိမ့်သွားတယ်နော်ကာမေသန္တနိဝရဏဗျာပါဒနိဝရဏသီနမိတ္တနိဝရဏဩဒိသကုက္ကုသနိဝရဏ
วิธีการนี้ว่านานหรือข้อสุดอันนี้ว่านานงาบ้างวิธีการนั้นอันนี้อาจจะยิ่งกว่าวิธีการนั้นสร้างการอาจจะไม่เป็นได้ถ้าเราโง่หูข้าจะอุปสรรคตัวมันนี่เนี่ยมีลักษณะนี้สักบีร์อุปนิสัยตัวมันนี่เนี่ยมีเดชอบก็ข้าจะควาท่านให้เนี่ยต้องอ่านดูแลเนาะไอ้เราอุปนิสัยนั้นนี่ยิ่งตัวเดียวอุปนิสัยนั้นที่มันพิบวกเว้ยยันให้เนี่ยบ้ามาวิเดชจันทร์ไม่ใช่วิเดชจันทร์ที่เกิดขึ้นในอารมณ์ยิ่งตัวเองไอ้เรายิ่งตัวจังที่นี่เนี่ยอาณาบ
ဒီကြောင့်ဖြစ်တဲ့အာနာပါနဇံကိုရခြင်းအကြောင်းသံဃာတော်နှမျိုးလုံးကိုဥပစာရအကြောင်းသကနာဇံအာနာပါနဇံကိုရခြင်းအကြောင်းရင်းဖြစ်နေတဲ့အာနာပါနဘာဝနာကမ္မထံကိုကျိုးစားအထောက်မှုလုံးလပျောကတိပျောကမိတယ်ကြည့်ဝိသေသစကားဘာလဲအာရဒဝရိယတသံယောဇနပဟိယံတိအနုတရားပြန်ဒီဟောဒီအရာဝိသေသော အာရဒဝရိယတအပြည့်အထံကျိုးစားအထောက်အသောလုံးလာဝရိယရှိသောယောဂိတို့ယောဂဝဒရာယဟန်တို့ဤနံယောဇနာတံယောဇင်းတို့ဘုရားတံယောဇင်းတို့သည်မေဃပတိပါဠိယမညာအစဉ်အဖြင့်သမုဒ္ဒိတဝတိနာအကျဉ်းမဲ့ပေသတိအစွမ်းအဖြင့်ပရိယန္တိဘယခုံဤအနုတယအနုတယဓာတ်တို့သည်အနုပတိဓမ္မတာပါဒနေနနောတဖံမဖြစ်ခြင်းသောဘုသို့ရောက်ရှိစေခြင်းဖြင့် ယန္တိဝိကတံတံဘင်္ဂမတ္တဣလိယံစီမှုဘင်သောမြတ်ဣလိမကျွမ်းမကြံခြင်းကြောင့်အစွန်းအမြင့်မြတ်မကြံမကျွမ်းမကြံကင်းပြောက်ကုန်သည်ဝါမကြံမကြံကင်းပြောက်သောအစွန်းအမြင့်ရှိကုန်သည်ဟောဒီဖြစ်ကြလေကုန်၏။အယံဤအာနာပါနသမာဓိကိုမှီ၍အစဉ်အတိုင်းရအပ်သောတန်ရောစဉ်ကိုပယ်ခြင်းစသောဤကျေစုတိကဝိသေသော ဤသမာဓိဤဝိသေသမိပဲဤနောက်ပဲအာနာပါနဇံကိုအခြေခံ၍ပေါ့နော်အာနာပါနဇံသမာဓိကိုဝိပဿနာရဲ့အခြေပါရကပြုပြီးတော့ယုတ်ဒီနန္ဒီသိသိတဲ့အကြောင်းတရားတွေကြားခွေတယ်အကြောင်းတရားတွေကဒီယုတ်နန္ဒီကိုအနေစာဒုက္ခအနတ္တလက္ခဏာရဲ့သုံးဌာန်တည်ပြီးကျွနေညှိဝိပဿနာရှုလိုက်တော့ဝိပဿနာဉာဏ်ရဲ့ရင့်ကျက်လာတဲ့အခြင်းခါမှာဝိပဿနာဉာဏ်တို့ရဲ့အစုံနဲ့ မညာနေအစဉ်ဖြင့်ပေါ်လာမယ်ပုံညာနေအစဉ်ဖြင့်ပေါ်လာမယ်ထိုမညာပုံညာကနေဆံရဆံရကိလေသာတွေကိုအကျွတ်မဲ့ပယ်တတ်လိုက်ပယ်တတ်လိုက်တဲ့အချိန်ခါမှာတန်ရောစဉ်အနှောင်အဖွဲ့သုံးစရပုံအတွက်မှမလွတ်အောင်မယုံနိုင်အောင်နှောင်ဖွဲ့ထားတဲ့တန်ရောစဉ်ကြိုးအနှောင်ဖွဲ့ဒီအလုံးကုန်သွားတယ်အနုတ္တယဓာတ်တွေလည်းနောတဖန်မဖြစ်တော့ချုပ်ခြင်းဖြင့်လုံးလုံးချုပ်သွားတယ်အဲ့ဒီလိုချုပ်
Kami, Lusin. Eo ime diodama ega sidada aramana na hundi. Nasime diodama awi di da hundi nasa sida wiki bangisa di branisa binaya di biogisa da didi. Wide da madi kisa di. Eo ido slaye. Eo iswa kabita nipi diodama kona ime dama. Namai wile tali hu kwasu ade. Idoma kongta diyatoti, ega sijata dhukhu di do se i. Ega sijata dhukhe di do se i, wa sijakana dhukhu i. Paramana ayongtoti na hundi na sija liko. Ime dhamma, siyo doma kongta ime dhamma i. Anabana namai. Wile tali. Anabana name him to a day. Nadivya no kamya. Willie Twelly, Idoma gonda diadoti. Awe di da samadi agoni lina hondi machinego. Say denza. Say di liwe kevanjan legend or nakis and yobe. But aninza badana di libinaya di tinja in the yogis of yoga goodi da di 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 di. Willie da. Many a pony and even so dead, Yadudiam Yago, a decent Yaji in time of a ee. Madana called it, those are atom who let me stand it. But yoga called it, Vivian, Judian, no? Gilan Yahoo said it, name jumped it. Lona Yoga, who let me see the name of Napoleon,
Nibbana so that the other day I'm not good at yakin him body. Taja Anabana the dia da bribona duha wita. A nubo bambari si daya tabode na de dida. Lo ima lo gambaba de di ava modova zandima. Padilla mida met barido mahota. Anabana the di anabana the di goyata. A gendo do a chia aki putina. Yes, Vajadi, de dida hoja jada so soma do muai. ตถาโทพะยะชินหอจักปะตะสุสงมะโดมุติอะไดยะละอะจิหันโดติอนุปุงกังอะชีอะโดโกติจินสะโดอะสีอะยิงภิอะจินอะไดปะริสิตะทาวะจินลีละอะอิตุบาวีตะกองสวาปะสิอะอิโรอิวาโทโดอะสินอะไดสีบุอะกองสวาปะมะทะอะติอะเพจองกาลิย ปริโบณา36ข้อมีต่อวุฒิโตอิปิสงจิเสอัจฉังกันเตปิสงอิสะดุกะ4ขุเลลิ26เนาะปริโบณา36ข้อมีต่อวุฒิโตอิปิสงจิเสอัจฉังกันเตปิสงอยู่นี้อิต่อไปขุโทยันติอิมันโลกะอิมิมิเยขันธะ5ภาษาต่อโลกะก็ปะปะติติปัญญายองภิทุลินติตะเสอิยะถาเกยอะเปกะโตนิหุมุกะ อภาติไดมะวาติไดสาโตอะญิอะจิมะมุฑโตลุญญะเยนะโตสันนิมาอีวะละเกโตติปะริตัมมิระเมปาลิโทกะขอทานเนาะถ้าจ้ะอานาปานะตะติกะมะทังโกก้องสวะบ่อได้ครั้งก็เบลุบ่อได้ตัวเนี่ยพะย่ะศีหอจาปะตะสุสุมะโตมุฑิอะไดเนี่ยดิโลวิเจตนานี่มาทานเนาะอานาปานะอัธุไดนิพพานโกยะมั้ยลุบอกล่ะบ่ฮู้ เวลุอัตถุมายะมะเลพะย่ะศีหอจาปะตะสุสุมะโตมุฑิอะไดอัตถุมะเอริอัตถุเนี่ยอะเพียงคํามันปี่สงว่าบะละวะทิปี่สงว่ามะเลลุไม่เห็นตะเสร็จฉองมโยโตวุฑฑุโตนอกสงปี่สงได้ยะมะสะดุกะ4ขุมะลาได้อะไดเนาะสะดุกะตะคุตะคุมะอานาปานะภาวนากรรมฐาน အစဉ်အတိုင်းရှိပုထအဘောမြတ်ထအပ်တဲ့ဒီအာနာပါနဘာဝနာသည်မေညာဘုံညာနိဗ္ဗာန်ဆိုတဲ့အကျိုးတုကိုရောက်အောင်ရွတ်ဆောင်ပြိနှိမ်တဲ့သွန်အားရှိအဲ့ဒီလိုပြည့်စုံဆုံးဘောမြတ်ထတဲ့ယဟန်တော်သည်တိမ်တိတ်မှအငြိအတိမ်တိတ်အငြိအကြည့်တွေမှလှုပ်ကဲလာတဲ့လာမင်းသည်တလောကလုံးကိုတင့်ထွန်းလင်းတင့်တဲ့ဇေလျက်တောက်ပပြီးနေသလို ยี่ฮันดอฮาเลดิมิมิยะคันนางาบาดิหุโดโลกะโกมิมิยะปัญญาอัยองภิญทุลินติ่นเตซีไหนเตยะฮันดอตะบาผิดเตะโลกิโลปริตามีราเมปาริโลจิก็ขอทานเนาะถ้ากะรออุเซนโลหลัวตออุปมาอาเซนะลุงซึมโบมะเนาะถ้าจอกเอรินี้ตะนี่อะยะหลัวตออุปมากะรออุเซนโลวินลีถั่วลีติยาผิดเตนาธิกะตมโลกัมยะติบาเนตุเลติตงเนตุเล ဝင်လေထွက်လေဒီဘာနဲ့တူလဲတေတုံးကိုတိုက်နေတဲ့လွှတ်နဲ့တူတယ်ယောဂီပုဂ္ဂိုလ်ကတေတုံးနေရာကနေစောင့်ပြီးတော့ဘာကိုကြည့်ရမှာလဲလွှတ်နဲ့တူတဲ့ဝင်လေထွက်လေကိုကြည့်ရတေတုံးနဲ့တူတဲ့နှာတိပြသို့မဟုတ်နှုတ်ခမ်းပြအထက်နှုတ်ခမ်းပြကနေစောင့်ပြီးတော့လွှတ်နဲ့တူတဲ့ဝင်လေထွက်လေကိုကြည့်ရအဲ့ဒီလိုကြည့်တဲ့အပိုင်းမှာတေတုံးကိုဟိုဘက်ကြော်သွားတဲ့လွှတ်ဒီဘက်ကိုကြော်
ကိုယ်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 
ตัวนี้เนี่ยมันจะได้ไปอ่ะไม่ใช่ก็เวลาก็เชื่อมีดทั้งเลยก็โดนเมื่อส่วนทุกคนนอกไปเลยนั่นแหละทั้งเลยก็มีอาบีเชื่อเนี่ยมันเวลาก็โดนเมื่อส่วนที่นั่นทุกคนก็ดีที่ก็ง่ายกว่าแต่เนาะแต่จะเวลาเนี่ยทั้งเลยก็ได้ก็ค่าเอทามีเนี่ยเอาชัวร์แต่เรื่องชัวร์เนี่ยเช่นเป็นความจริงเลยคิดแล้วที่นี่ว่าจะโดนเลยโดนแล้วที่นี่ว่าจะดีลงต่อไปท่า
ညတော်ရကြအထုတ်လို့ဒီအခြေတော်မှာလည်းဘာဝနာရှိကတဏှာဤတဏှာဤစသည်ဖြင့်နိဝတ်စွာကဏ္ဍီပါလေနမိကမပေါ်ခဲ့ရင်တော့အစအလဲဆုံးကုနိုင်ပါနော်ဝေလီမှာနာတိပြမှာလာပြီးဖြစ်တဲ့အချိန်ကနေစပြီးတော့နော်ဆုံးသွားတဲ့အသည့်၄ခုပဲကြည့်ပါသိဖို့ကိုမကြည့်ဖက်လီမှာလည်းထိုးနည်း၎င်းပဲနာတိပြတော့မဟုတ်နှုတ်ခမ်းပြမှာလာပြီးတို့တိနည်းတဲ့၄၄စသည်တဲ့အချိန်ကနေဆုံးသွားတဲ့အသည့်အစအဆုံး
ဒီလိုနမိတ်ပေါ်တဲ့အကြောင်းနဲ့ပတ်သက်ပြီးတော့ဝိသုဒိမေအသင်္ဂရာဗဒ္ဓမာအတွက်ဆောင်ရနေတဲ့293မှာဘယ်လိုပေါ်ပြထားလဲဣဒံကမထာနာမနတိဂရောတောကန္တစီနာစီရေနေဝနိမိတ်တင်စာဩဝိဇ္ဇတိအဝတ္တသာဇာနေကပရိမာဏိတာအပနာသင်္ခါတာသဗ္ဗနာသံပိစတိ ဣဒံကမထာနာဣအာနာပါနကမထာကိုမနတိဂရောတောနှလုံးသွင်းရှုပလျက်ရှိသောကတ္တစီအချို့သောယောဂဝဆရာပုဂ္ဂိုလ်အားတချို့တချို့ပုဂ္ဂိုလ်လို့ပြောတယ်နော်ပုဂ္ဂိုလ်တိုင်းလို့ပြောသလားမဟုတ်ဘူးအဲ့ဒါလေးတော့နည်းနည်းမှတ်ထားမှာနော်ကတ္တစီအချို့သောယောဂဝဆရာပုဂ္ဂိုလ်အားနတ်စီရေနေဝမကြမြင်ပြီအချိန်ကာလအတွင်းမှာသာလျှင်နိမိတ်တင်စာအာနာပါနပရိဘာကနမိတ်တိ၎င်း နိမိတ်တင်စာအာနာပါနပရိဘာကနမိတ်တိလီသို့တော်လည်းပရိဘာကနမိတ်ကအထွတ်ထိပ်သို့ရောက်နေလို့ပြောတာပါနော်စပေါ်ပေါ်ခြင်းပရိဘာကနမိတ်လို့တော့မဆိုလိုဘူးနော်ဒါကြောင့်နိမိတ်တင်စာအာနာပါနနမိတ်တိလီဝါအထွတ်ထိပ်သို့ရောက်ရင်းနေတဲ့အာနာပါနပရိဘာကနမိတ်တိလီဥပ္ပဇ္ဇတိဖြစ်ပေါ်၍လာတတ်၏ဝါသေသာဇာနေကပရိမာဏိတာဝိဇာရာသာသောကျွန်းသောဇာနေတို့ဖြင့်တန်သာစီရွေးခါအတော် အပနာတင်္ခါတာအပနာဟုခေါ်သောဝိတ္တဟုခေါ်သောအသောအပနာတိဝိတ္တအပနာတင်္ခါတာအပနာဟုခေါ်သောအသောဝါဝိတ္တဟုခေါ်သောအသောသဗ္ဗနာသံသဗ္ဗနာတိလေသံပိစ္ဆတိပြည့်စုံ၍လာတတ်ပေ၏ဘုရားနော်အပနာဆိုတာကတော့ဝိတ္တကိုပဲအပနာဆိုပြီးတော့မြတ်စွာဘုရားကဓမ္မဂတိပါဠိတော်မှာပရိယအမျိုးမျိုးနဲ့ဖွင့်တဲ့အဲဝိတ္တကိုအပနာဆိုပြီးတော့ပြောခြင်းတော့ဟောထားတာရှိနော် ဝိတ္တကစကလုံးပရိယပဲဒါကြောင့်ဝိတ္တကိုအပနာလို့လည်းခေါ်တယ်ဆိုဝိတ္တရဲ့အမိကိုအပနာလို့ဘုရားဟောထားတဲ့အတိုင်းဈာန်ကိုလည်းဝိတ္တကိုအုံမှုပြီးတော့အပနာဈာန်ဆိုပြီးတော့ဒီလိုသတ်မှတ်ပေးထားတယ်အာယုံမှာဆွတ်ဆွတ်ဆက်ဆက်ကတ်နေတယ်ရှင်းရှင်းဝိတ္တကတင်ပေးလိုက်တဲ့အတွက်တင်ပေးတဲ့အာနာပါနပရိဘာကနမိတ်အာယုံမှာဘာဝနာစိတ်ကညီဝဆိုတာကပ်ပြီးဒီနေ့ဝိတ္တရဲ့အကူအညီကြောင
ကျွန်တော်ဥဒေကမရှိဘူးဘာဖြစ်လို့သူတို့ကလည်းအပနာလို့ခေါ်လဲလို့မင်းတော့ဘောဆိုပြီးတော့သုံးထားပါတယ်နော်ရှင်းတော့ဟိုတနည်းအားဖြင့်ပြောရင်ဗုဒ္ဓဘုရားကတိကနိခေါ်တာပေါ့ဥလူကလေးဆိုပြီးတော့နောက်ကမှာနာမည်တစ်ခုရှိလူကလေးလူကလေးလို့ငယ်စဉ်ခါခါတော့ခေါ်တယ်အတန်ကြီးလာတော့လည်းသူ့ကိုဥလူကလေးပဲခေါ်တယ်ဟုတ်တယ်မလား သူကကလေးလေးဖြစ်လို့သူ့ကိုဥလူကလေးခေါ်တာမဟုတ်ဘူးငယ်ငယ်တုန်းကဥလူကလေးလို့ခေါ်ခဲ့လို့ပြီးတော့လေဥလူကလေးပဲခေါ်တယ်အဲ့ဒီပုံစံလိုပေါ့နော်ဇန်ဟူသမ्याကိုလည်းပထမဇန်ကနေကျင်းပြီးတော့တက်သွားတာမဟုတ်ဘူးပထမဇန်ခိုက်တုန်းကသူ့ကိုအပနာလို့ခေါ်တော့ဒုတိယဇန်ဆက်ပြီးလေဝိဇ္ဇာမရှိဘဲနဲ့သူ့ကိုအပနာလို့ပဲကြောက်ပြီးခေါ်သွားတော့တာနော်ဒါကြောင့်တချို့ပုဂ္ဂိုလ်မှာဆိ
ကိုရောင်လို့ပေါ်လာပြီတဲ့အခါမှာမကြမ်းမီအချိန်အတွင်းမှာစွတ်စွတ်ဖြူပတ်တတ်တယ်အဲ့ဒီအဖြူကနေပြီးတော့သူပြင်းကြီးလင်တောက်ပါလာတယ်အဲ့ဒီကြီးလင်တောက်ပါတယ်နမိတ်ကိုတော့အာနာပါနပရိဘာကနမိတ်မှာဘာဝနာစိတ်ကနေဝတ်စွာကပ်ပြီးတဏှာဤတဏှာစသည်ဖြင့်တိအောင်ဖန်နိုင်လို့ရှင်းရင်ဇာင်္ဂငါးပါးသင်ချတာအဲ့ဒီဇာင်္ဂငါးပါးထဲမှာဝိဇ္ဇာကခြေထံကနေတယ်ထားကြောင့် ဝိဇာရာယပိဋိယဒုက္ခယအပ္ပနာလို့ခေါ်ဆိုအပ်တဲ့ဝိတ္တလို့ခေါ်ဆိုအပ်တဲ့သဗ္ဗနာဇံသဗ္ဗနာအမိယတိတဲ့ဇံဒီလည်းဒီမှာပြည့်စုံတတ်တဲ့ဒီတော့ဇံင်္ဂါ၅ပါးကဒီညမှာဘာတွေလဲလို့မေးရင်ဝိတ္တအာနာပါနပရိဘာကနမိတ်အာယုံပေါ်သို့စိတ်ကိုရှေ့ရှုတင်ပေးခြင်းသဘော
Vizara Anabana Badivaga Nami Ayongo Taka Taka Donda Sinji Nijin Sabo. Bidi Anabana Badivaga Nami Ayongo Hidden Sabo. Dukha Anabana Badivaga Nami Ayongi Ayanago Chanyanda Kanza Nijin Sabo. Indagada Anabana Badivaga Nami Ayong Jakuni Bodo Sijaya Nijin Sabo, Dini Nijin Sabo. ဆုံးလိုက်တော့ဇေယံကဘယ်နှပါလဲဇေယံကငါးပါမဇ္ဈိမအချင်းကာလအတွင်းမှာဒီဇေယံကငါးပါတချို့ပုဂ္ဂိုလ်မှာသင်ချလာပါတယ်အာနာပါနပရိဘကနမိတ်ပေါ်လာတယ်နော်ကာလစီပါနာကရဏဝတိနေဝမနတိကာရကာလတောပပုဒိအနုကမ္မတောဩလာရိကအတ္တတာပဒတာနိရောဓဝတိနာကာယန္တရထေဟုပဒံတိကယောပိစိတံပိလူကံဟောတိသရီရအာဂန္တိလေကနာကာရပါတံဝိယဟောတိ ကနဇိပနာအချောသောပုဂ္ဂိုလ်အခါကနနာဝတိနိယေဝယိတွေ့ချင်းကနနာနိအသောဖြင့်သာလျှင်မနန္တိကာရကာလတော်နှလုံးသွင်းရအချင်းကာလမှာပပုဒိအသောပြုဝေအနုကမ္မတောအစဉ်အတိုင်းအဖြင့်ဩလာရိကအတ္တတာပတ္တတာနိရောဓဝတိနယုံရင်ကြံတော်ဝင်လေထွက်လေတို့ဤချုပ်ငင်းရသွားသည်ဤအသောအဖြင့် ကာယတရထေကိုယ့်ရဲ့ပူပန်မှုတိဥပဒံတေညင်းအေလတ်ဤရှိသောကာယောမီကိုယ်တိ၎င်းစိတ်တံပြီးစေတိ၎င်းလဟုကံပေါ်ပါ၍နေသည်ဟောဒီဖြစ်၏တရိရံခန္ဓာအိမ်ဤအာဂါတေကောင်းမြတ်တဲ့၌နေကနာကာရပတ္တဝိယခုံသောပြန်တဲ့အန်သောအချင်းရာသို့ရောက်ရှိ၍နေတဲ့ကဲ့သို့ဟောဒီဖြစ်၍နေရ၏ဤကြက်ကလေးယောဂီတွေတို့ကြတော့ခမညာပြောတတ်ပါလားနော်ထိုင်လို့သိကောင်းနေပြပေါ့နေတာပဲကောင်းနေမှာ ပြန်ကြက်နေလို့ကြွကြွကြက်နေလို့သိခဲခင်ရတယ်ဆိုပြီးပြောအဲ့ဒီအပိုင်းပဲနော်အဲ့ဒီလိုအချက်ကဘယ်ကရဏာနိဗ္ဗာန်နေစသလို့အထုလိုက်တော့တတိပီသမာနိကငြိမ်းလာပြီငြိမ်းလာပြီဆိုလို့ချင်းဒီချင်းခါမှာဝိဒဝိသရပိတိဒုက္ခအိကခရာခေါ်တဲ့ဇာယံကငါးပါးရဲ့သွမ်းအားနိတွေကအထိတ်လျော့ဝင်လာတယ်အဲ့ဒီသွမ်းအားနိတွေမှာအထုသဖြင့်ပိတိရဲ့သွမ်းအားကအဟုန်သိပ်ကျင်းလာပြီဆိုရင်ဘုရားကောင်းမြတ
ဝင်လာတဲ့အဲ့ကိုစိတ်နှစ်ပါးလုံးကပေါ်ပါပြီနေတယ်။ကောင်းငင်မှာတွေ့လဲဆွဲထားတဲ့ကံဖြစ်ပါတယ်နော်။ယတ္တာတရတ္တကာတ္တကာယတ္တမေဇေဝါပိဟေဝါနိတိတ္တောမေဇဗိတာဩနမတိဝိပုဇတိ။သစ္စာထရဏံဝလယံကန္တာဒီကိုစိတ်နှစ်ပါးပူပန်နေတဲ့ယောဂီပုဂ္ဂိုလ်တဦးဆိုကြလို့နော်။အဲ့ဒီဗေမနေတဲ့ပုဂ္ဂိုလ်ဖြစ်ခဲ့မယ်ဆိုရင်ညောင်းဆောင်မှာဖြစ်စေ၊ဂရင်းမောမှာဖြစ
ဒီကရင်ညောင်းဆောင်နေကလတိုင်းကြီးဘာဖြစ်လဲအကံရညာအဲ့ဒီမှာတခုခုပေါ့မိသေးတတ်တဲ့ကြိုးလို့အခင်မျိုးခင်းထားကြတယ်ဆိုရင်ဘာဖြစ်လဲမြုပ်သွားတယ်မြုပ်ပြီးတော့ဘာဖြစ်လာလဲအတန်းကြီးကြီးကြီးဆိုတဲ့ထိုင်လိုက်တဲ့အချိန်ကမှမိတဲ့အတန်းကြီးပေါ်လာတယ်ဥပမာကရင်ဆိုလို့ရှိရင်ခုခေတ်ကရင်ကြီးပေါ်လေဘင်းကအရှင်ခင်းထားတော့ ထိုင်လို့မကောင်းတဲ့ယောဂီထိုင်နေတဲ့အတန်ကိုဘေးကနေနှာထောင်ကြည့်လိုက်ရင်ဂရင်းကခဏခဏကြီးနေတယ်ပေါ့အဲ့ဒီပုံစံမျိုးနော်ယောဂရင်းတွေဘာရင်ရှင်ဂရင်းတွေဘာရင်သိက္ခာမဆိုရင်လည်းအဲ့ဒီကြိုးတာကျင်းတာတွေတကွိ့ပြီနဲ့ကြီးနေတယ်ကြီးုံနေဘောကိုပစ္စသရဏဝလိင်္ဂနာတိခင်းထားတဲ့အခင်းကြီးလိုက်ရင်သွားကြည့်လိုက်ရင်ညီညာညာမရှိတော့ဘူးတွန့်လိုက်ပြီးတော့နေတယ်ဟိုဘက်ပြောင်းလိုက
ကာယတဗ္ဗနာနိတိတတောနိဝဘိသမေသဗ္ဗိတဟောနမတိနဝိကုသတိနဗ္ဗိသရဏဝလိင်္ဂနာတိဒုလဘိသုပုရိတဝိယမေသဗ္ဗိတဟောတိကိုစိတ်နှစ်ပါးပူပါမှုမရှိတဲ့ပုဂ္ဂိုလ်ကထိုင်လိုက်ပြီဆိုလို့ချင်းဂရင်းရင်းကြောင်းဆုံးနေဂရင်းကြောင်းဆုံးနေကလည်းထိုင်နေကိုညွတ်သွားတာမျိုးလည်းမရှိဘူးတပွင့်ပွင့်နဲ့တပြွတ်ပြွတ်နဲ့မြည်နေတာမျိုးတွေလည်းမရှိဘူး ခင်းထားတဲ့အခင်းတွေဟာလဲကျွန့်လိန်ပြီးနေတာမျိုးမဖြစ်တော့ဘူးလဲဝါခွန်ပြည့်နေတယ်လို့ပဲခရင်ကြောင်းဆုံးတွေဟာပြည့်တင်းပြီးတော့နေတဲ့ဒါကြောင့်လဲယတ္တမအတ္တရတောကာယလူဟုကောဟောတိအကြောင်းပြောရရင်တော့ကိုယ်စိတ်နှစ်ပါးပူပန်မှုမရှိတဲ့ပုဂ္ဂိုလ်ရဲ့
ကိုယ်စိတ်နှစ်ပါးပူပါမှုမရှိဘူးဆိုရင်ထိုပုဂ္ဂိုလ်ရဲ့ခန္ဓာအိမ်ဒီဖြစ်နေလဟုကဘဝနိတတိ။ဒါကြောင့်ဧဝမေဝကရဏဝတ္တေနမနတိကာရကာလတောပဂုတိအနုကမ္မတောအောလာရိကအတ္တတပဒဒဏိရောဓဝတ္တေနကာယတရထေဥပါဒံတိကာယောပိစေတံဘိလောကဟောတိပရိဒအာဂတေလေကနာကာရပဒံဝိယဟောတိ။ဒါကြောင့် ဒီလိုချင်းကနာနိဗ္ဗာန်ဘိသနုံးတွင်အချိန်ကနေစပြီးတော့အစဉ်အတိုင်းရှင်းလိုက်တာနောက်ဆုံးယုံရင်ကြံတဲ့နေတော့ဝင်နေထွက်နေတဲ့ခြုံရင်းသွားတဲ့အခါကိုယ်စိတ်တည်းဘူပါဟုတဲ့ညင်အေးပါညင်အေးလာပြီဆိုလို့ရှိရင်ကိုယ်စိတ်နှစ်ခုလုံးဒီပေါ်ပါလာတယ်ခန္ဓာအိမ်ဒီကောင်းမြတ်မှာပြောလဲဆွဲထားတဲ့ကဲ့သို့ဖြစ်နေပြီနော်အရင်ချင်းကမှာဘာဖြစ်လာလဲ တတ္တဩလာရိကေအတ္တတပတ္တတိနိရောဓေသုခုမအတ္တတပတ္တတနိဗ္ဗိဒရမဏစိတ္တံဘောဓတိယုံရင်ကျန်တဲ့နေတဲ့ဝင်လေထွက်လေချုပ်သွားပြီဆိုလို့ရှိရင်သင်္ဝေလူညာတဲ့ဝင်လေထွက်လေဆိုတဲ့နမိတ်ကိုအာယုံယူပြီးတော့ဘာဝနာစိတ်ကဖြစ်နေပြီဒါသမယင်ပြီးနိရောဓေအပရာအပရာပရံတတ္တသုခုမတရံသုခုမတရံနိဗ္ဗိဒရမဏဘောဓတိယေဝ နောက်တဲ့သိမ်ဝင်လူညာနဲ့ဝင်လေထွက်လေကိုအာရုံယူပြီးတော့ကျุနေရကနေနောက်ဆုံးအချင်းချင်းမဖြစ်လာနဲ့သိမ်ဝင်လူညာနဲ့လေတွေလည်းတစ်ချင်းချင်းချုပ်သွားတော့အသိမ်ဝင်ဆုံးအလူညာဆုံးလို့ခေါ်ဆိုအပ်တဲ့သိမ်ဝင်တဲ့သိမ်ဝင်လူညာတဲ့လူညာနေတဲ့ဝင်လေထွက်လေလို့ခေါ်ဆိုအပ်တဲ့နမိတ်မှာအာရုံယူပြီးတော့ဘာဝနာစိတ်ကဖြစ်နေပြီနော်ဘာဝနာစိတ်ကဖြစ်နေပြီအဲဒီလိုဖြစ်နေတဲ့
ကျေးဇူးကြပါစေနော်တစ်ချက်ခောက်လိုက်ပြီဆိုလို့ရှင်ပထမတော့ဉာဏ်နဲ့အတန်ကြီးပေါ်လာမယ်တပြည့်ပြည့်တပြည့်ပြည့်နဲ့ဉာဏ်နဲ့အတန်ကြီးအချင်းချင်းချုပ်ငင်းသွားရင်နောက်ဆုံးအမတန်တိမ်မွေ့တဲ့အတန်လေးမကြောက်ဘူးလားကျန်နော်အဲ့ဒီပုံစံအတိုင်းပဲယုံရင်ကြံတဲ့နေတဲ့ဝင်လေထွက်လေတွေဟာအချင်းချင်းချုပ်ငင်းသွားပြီမဲ့လို့ချုပ်ငင်းသွားပြီမဲ့လို့အမတန်တိမ်မွေ့ညဉ့်ညံ့နေတ
တခြားတခြားကမ္မထာနိဟာမဖြစ်လည်းလို့ရှိရင်ဥပ္ပရုပ္ပရိဝိဘူဒာနိဟောဒီအစဉ်စဉ်သင်္ချာလာတယ်အထုပ္ပံများလာလေသင်္ချာလာလေဥပမကုတ္တကမ္မထာဆိုကြတယ်ဘာဝနာအရှင်အကောင်းလာပြီဆိုလို့ရှိရင်သူယောဂီပုဂ္ဂိုလ်ကတတိလေးပါးတတိပိအရှင်ကအကောင်းအောင်ကျူးစားပါတတိပိသင်္ချာလာတယ်တတိပါနော်အလားတူပဲတခြားတခြားကမ္မထာနိဟာလေအထုပ္ပံလေသင်္ချာလေလို့ပဲနတ္တထာအိဒံဒီအနာပါနာကမ္မထာကြတော့ဒီလိုမဟ
อุบัติขณะนี้ณอุบัติสัจจะดีอนุปนะกรรมทั้งก็บ่มีอัธรกรรมเลยอัจฉริยะบ่มีอัธรเลยในอธิคมะทุกข์มัตตังกิสติติเมนุญญะเนี่ยตะพอยောက်ไปอุบัติขณะนี้ณอุบัติสัจจะดีอติญญะเนี่ยมาอานาปานะวินิทั่วลิอายุทินดีในสรณีตํมะกะยောက်ไปไม่ดีတော့กูเอออนุปาทานเนี่ยปานัตตะก็ไม่ได้นะเวทนาอุทายตนะสัมมะขันธ์บะพอติตวันนะขันธ์บัง อะไรโลวินิทวลีก็ไม่มีอติญญามะไม่เห็นล่ะไม่เห็นล่ะพี่นี่ก็บ่รู้อ่ะมั้ยเอ้อนี่ยอกีหันดอดีเนี่ยมาถ้าพี่တော့ไม่มีอติญญาเลยกูคาตะชาก็ถ้าพี่တော့ไม่ตั้วอยากกูบ่รู้อ่ะมั้ยอาสริยะปุสสิตามีดิวานัตถันตานิเมกมะทานันติวานะอุทาตะปังงาเสียรอกูတော့ตั้วชะอุ้มมาโดมเลยต้มมงั้นมาတော့กมะทานนี่จอกก็พี่สุบิแล้วดีโลเนี่ยมาไม่ถ่าไล่ไปเลยเนาะบ่พี่โลเลย ကာလိကအရေးကြီးတယ်ခုတတိပိမေသကာလိကတော်တော်လေးအရေးကြီးတယ်အရိယာပဋ္ဌံဝိကောပိတဝါကိစ္စတောဟိကမထာနံနဝနဝမေဝဟောတိအရိယာပဋ္ဌံအရိယာပုဂ္ဂိုလ်ဝိကောပိတဝါဖြစ်စီ၍ကိစ္စတောသောသောယောဂဝဆရာယဟန်တော်အဖို့ကမထာနံအာနာပါနကမထာတိနဝနဝမေဝအတိအတိသီသာလင်ဟောတိဖြစ်၍နေတတ်၏အဲ့တော့ ဝင်လေထွက်လေတဲ့ကမထင်ရှားတော့ဘူးငါ့မှာကမ္မထမ်းတော့ပျောက်ပြတ်သွားပြီဆိုပြီးတော့ဆရာတော်ကိုကြောက်မယ်သို့မဟုတ်ကမ္မထမ်းနေတော့ငါမထင်တော့ဘူးဆိုနေရာမှာထွက်သွားပြီလိုက်နေပြီးတော့ဘာဖြစ်လဲအရိယာပုဂ္ဂိုလ်ဖြစ်ပြီးတော့နေရာမှာထွက်သွားတဲ့ပုဂ္ဂိုလ်မှာကမ္မထမ်းကအတိတ်အတိတ်ထပ်ထပ်ပြီးတော့ဖြစ်နေတတ်တယ်ဘယ်ကမ္မထမ်းလဲလို့မေးရင်အာနန္ဒနာကမ္မထမ်းပြောတာနော် အဲ့တော့ဒီကမ္မထာဒီသကလုံးလေးကိုကြည့်ပြီးတော့အရိယာပဋ္ဌာဝေကောပိတဝါကိစ္ဆာတောဟိကမ္မထာနံနဝနဝမေဝဟောတိအရိယာပဋ္ဌာအရိယာပုဂ္ဂိုလ်ဝိကောပိတဝါဖြစ်စီး၍ဝါပြည့်စီး၍ကိစ္ဆာတောသွားသောယဟန်ဤ
Mandana Gamatana Anabana Gamatani Nova Nova Miwa Adi Didi Dali Hodi Piwi Nida Yi Dadama Yatani Dinewa Dita Do Ahari Dapa Dadama Kojo Yatani Dinewa Nimya Dainil Yatali Dita Do Yagadeti Yatana Ma Ahari Dapa Wile Twilego Mi Aung Yu A Yi Dacha Dacha Gamatani Madhu Ligamatanga, Matamasa, Gilaloja, Nama, Gamatam, Jogia, Gogi, Gilo, you have Niama, Tadwaga, Gamatanga, a day is a chip at that. Begamatane, Anabana, Gamatan. Gilo, these are Gogi, you know, good him, Maga, Nando again. Aria Bogo, Mabian Dimbu, so we don't join. No? Aria Bogo, Yemen, Solosi, Gamatanga, a day is a chip. Aria Bogo, Mabian Ben, Jimmy Bido, dear Atoba, to be Johnny, like a Gago, Goga, Joja. So the Dizagani, where Gometa at your point of Tarale? Anabana Gometa at your Jora, no? Begama Pusurale? Will it dwell ever sooner? I think I'm a will it dwell ever, Matimaja Ben and Luna, they will be now some young. Will it dwell it young in Yahani, Yama Tavadovan, eh? Tangier and Tangido. When it really did any animal and sick of you, Yami, you were done that never. Niama Tabi, Gagaman, Gomatanga, I did it, Tabio, Kinney, Papillo, not a bad thing at the lower, then will be your goal. Anabana, Gomatama, a child kid, Gomatani, I told me the book would be a good. Ariabo, Lolo, Mabiabu, Johnny Dale, Mahoba, no? Anabana, Gomatama, Lolo, Ariabo, Mabiabu, you look your head up, Hogu. Will it dwell ega, Matimaja Pilla de Yahando, the Riabo Kibio, Tamadwaga, the Yaka Jura, no? Tadwaga, Gomatanga, I did the touching in me, you do that Jura. Tadjo Lolo Uzalo Riabo Mabian Bene, well, that Jimmy Bia Atolo, she, Babi Kinhendu, you don't miss her, she, no? He's in a bada, you know. Lendi, she didn't go, Gwendin, a tinkama, Gwibiam, Tanin, a tinkama. Within a chinkama, Maguibu, standing at chinkama, Masamu, Bakitang, and it's in a better video. Namazian by Mula Banada, Atagaraza, Patama, Dressam, and Nia Chalka came up with Tava, no? No, my Zidia, but I did put it. Guibu, someone, but the Quinto Tar, Melule? Tada Hada, Badi, and Isiran, the main Zidawa, but I did Dawa, Iwa, Watida. Kane, Wirana, Obisani, say that you got another ready, Gomatana, brief, but that you did that Nadi, this is the Tata, took way outside, and night. The whole Tata told that I got Domazi a yard night, a Josie, Mexico, Susan, singing that day, Yango, Tata got Domazi Yano, Kovar, no? He better got Domazi Yan Baima. Hata Badi Leti Dogo Adi Zira Alunja Mizwa Tome Zidawa Iwa Wakwe Dali Lagao Badari Dawa Iwa Wasandan Yu Dali Lagao Tidala Dini No Yoga Wazara Yihano Yazanda Night Kane Kane Kana Dang Kana Dang Night Wirana Siyere Doka Wirana Dodi Obizandi Kibo Yu Ladaja Ligo Yi Say dancing the Igaga, Digi Mugo, Nalavati, Mayashi, Nai Gomantana, Gomantani, but that Dishlio Jai with Bada E. With it, the Benyam Ponya Nivan, so that the Adodiam Yako Nadi Gisadi, Mayanai. Let the Girigo alone Jamins work with Hagamil. Bobo alone Jamins are Santangabin, so he alone Jamins work with her at Santare, Toyahi, Nandama. Canadian, the senior, the Duca, would not eat people, lame. Say, did you put the money left me out? Come at any less, Georgia, for me. Many and Ponya neighbors, so that the Adu Diam Yako, let me hang. He's a guy, but you got it, eh? Mula Banada, a Zagada, but my dress, I mean, and here I talk at him of Johnny de Zagava. How do I pony love Johnny de Zaga Hodla? Huh? Oh, no, I tell you that the Gumayi Yazamo, Poniga, Johnny, that's a car holder. Huh? And the Gumayi of Johnny, the Poniga, let the Aholander, the Chadia, the Kuma, Mamu. Eddie Bogan, the Gab Johnny, so we do the Yogi of a last joke.
ကိုယ်စဉ်ကတခြားတရားတွေတခုမှမမှန်ဘူးလို့ပြောတာမဟုတ်ပါဘူးနော်ရောနေတာကဘာသာပြောလဲကျမ်းကမှာဘယ်လိုရှိတယ်ဆိုတာကတော့မပြောသင့်ဘူးဟမ်လုံငန်းဝင်တခုအလုပ်လုပ်တဲ့အချိန်ခါမှာကျမ်းကကျမ်းကဆိုတာကဘာလို့ရှိတယ်အထက်ကရာရှိတယ်ဒီကရှိတယ်ပေါ့ဘာလို့ကဘယ်လိုဆိုတဲ့အထက်ကရာကဘယ်လိုဆိုတဲ့ဒီကကဘယ်လိုဆိုတဲ့ ဒီချက်ကတော့ဥစဉ်တော့ကပုံမှန်လင်းလင်းရှင်းရှင်းလင်းလင်းလေးတော့ယောဂီတွေပေါ့အတိညာမပေးသင့်ဘူးလားဖြစ်နေဘာဖြစ်လို့လဲလုံငန်းဝင်လုပ်တဲ့အချိန်ခါမှာဥစဉ်တို့သင်္ကန်းနီလံဆိုတာရှိပါတယ်ဒီသင်္ကန်းပေါ်ဒီနီလံဘောင်ကိုကျော်တော့လုံမြောက်သွားတယ်ဆိုတော့ဘာဖြစ်လဲဘုန်းကကြည့်ပေါ့စိတ်ဓာတ်ဧကက္ခဏလိုပဲဒီစိတ်တည်ခြင်းမှုတမာတိဘယ်လိုမှမဖြစ်ဘူးစိတ်တည်ခြင်းမှုတမာတိ
ဝိဒေသနာရိကစတိမညာပုညနိဗ္ဗာန်ဆိုတဲ့မိမိတို့ပြောနေတောင်းတနေတဲ့အကျိုးတူတွေကိုဘယ်လိုမှမရနိုင်ဘူး။ဟုတ်။ဒါကြောင့်ဥစဉ်လောကလည်းလုံငန်းဝင်တစ်ခုလုပ်တဲ့အချိန်ခါမှာထိုလုံငန်းဝင်တဲ့ပတ်သက်ပြီးကနီးလန်းကိုတော့သူတို့ကြံပြပေးရပါတယ်။ဒီစီကနီးလန်းတွေကဥစဉ်ကနေပြီးတော့အတိတိထွင်ထားတဲ့အချိန်ကအကြီးကြီးလက်မခံလည်းရပါတယ်နော်။ဥစဉ်တည်ထွင်တဲ့နီးစဉ်မဟုတ်ဘူး။
ဒီကရီကအတိအကျဖွင့်ထားတဲ့ဆိုရင်တော့ဒီကကြီးဒီဘက်ကဒါစဉ်းစားလက်ခံပြီးဘောဟုတ်တယ်မလားဒီဖျားဟောကိုမိမိကလက်ခံမလားလက်မခံဘူးလားဒီအထက်ကရရဲ့အဖွင့်ကိုကိုယ်ကလက်ခံမလားလက်မခံဘူးလားဒါကဘာကိုစဉ်းစားဒီကစရရဲ့အစုံမင်းကိုမိမိကလက်ခံမလားလက်မခံဘူးလားဒါကမိမိတို့ဘက်ကစဉ်းစားရအောင်နော်ဟောကြပြတာစုံစုံမှာပြေဖို့တောင်းဝန်ကတော့ဘယ်လိုတောင်းဝန်လဲဦးဇင်းတို့ရဟန်းတော်ရဲ့တောင
Magong yeda gong yang nyole at the hojo nabu taman, so you don't pay attention. You handle it, you okay, you go, you jump at that karachi, but no? Mimi go go where things are needed, the Gadanguma, you magong alone with a mina in Papiable, Tami Pia. Magong alone, you don't go, you don't bring him resolution of Venetian, you go with a joshi woman. You see, ooh, that's no? Money, no, money, so I go to Tami, you be the mula. Gong ya, gong me daga money, so you go to Managa, Valis, or I go to Yomagadi mula. ကျောင်းပြန်တဲ့နောက်မကောင်းတဲ့တမ်းကြီးရမယ်ကောင်းတာကိုညွှန်ကြားပြရမယ်အဲ့ဒီအဲ့ဒီသက်ခါသက်ခါဟောကြားပြရမယ်နာဘူးတဲ့တရားတွေကိုလည်းမှတ်သားမိတော့သက်ခါသက်ခါဟောပြရမယ်အဲ့ဒီဟောကျွန်းနာဘူးတဲ့မနဲ့ထန်လန်းညွှန်ဖို့နှစ်ရွာတုပ္ပတိယောက်ျောင်းနိဗ္ဗာန်ယောက်ျောင်းဒုရဂုံတရားတွေကိုညွှန်ကြားပြတာဆိုဆုံးမှပြရမယ်ဓမ္မဒါနဲ့ဟန်တပတ်ကိုသုံးဖို့ဘုန်းကြီးတပတ်ကိုကိ
ကျုပ်ကမတော်နိုင်ဘူးလားသိလည်းလေမှားလို့ဆိုတာလည်းသိလည်းမပြောဘူးပေါ့အဲ့ဒီလိုဆိုလို့ရှိရင်ဝိဒ္ဓယမပြောဘူးလားပြောခွင့်တော်မယ်အကျိုးချုပ်ပါနဲ့နော်ဒါကြောင့်ကဲရှင်းနေလေကြောင့်ခဲ့အောင်ကာလေသမေဇင်တတ္တကာလေပဒါရင်တတ္တပါဏဒါဝရဏနာဥပိသန္တိစိတ္တဧကကဟောတိကမ္မထာနံဖာတိကိစ္စတိဝိဒ္ဓယမတိကိစ္စတိ ကာလေဝိသေနအချိန်ကာလ၌သမေဇင်တတ္တကွေသောကာလေဆန္ဒံဖြင့်အချိန်ကာလ၌ပတာရင်တတ္တဆန္လေအစီသောယောဂဝဇရာယံတို့ရဲ့တန်တန်၌ဒါဝရဏထောရှင်ရဲ့တဲ့ဒုက္ခဝရဏတို့သည်နာဥပိသန္တိဖြစ်ပေါ်၍မလာကြလေကုန်စိတ်တံစိတ်သည်ဧကကတိကြီးသည်ဟောဒီဖြစ်ကမ္မထာနံကမ္မထာန်သည်ဖာတင်ကြီးဘဝတို့တက်ခြင်းတို့ကိစ္စတိရောက်ရှိ၍သွားနိုင်၏ ဝိသေသမညာပုံညာနိဗ္ဗာန်ဆိုတဲ့တရားတို့တရားမြတ်ကိုအတိအကျသိရရှိနိုင်ပေ၏ဟုတ်ကိုယ်သိတဲ့အချိန်ခါမှာကိုယ်ပြရချမ်းသိတဲ့အချိန်ခါမှာချမ်းပြရအဲ့ဒီလိုကိုယ်သိတဲ့အချိန်ခါမှာကိုယ်ပြချမ်းသိတဲ့အချိန်ခါမှာချမ်းနေတဲ့ဒီယောဂဝဒရာရဟောရဲ့တဏ္ဍာမှာဆင်းရဲတဲ့ဒုက္ခဝေဒနာတွေပြောမလားမဖြစ်တော့ဘူးမဖြစ်တဲ့အတွက်စိတ်ကကြည်ကြည်လာမယ်ဆင်းရဲတဲ့ဒုက္ခဝေဒ
ဒီလိုဖွင့်ဆိုထားပါเนาะဒါကမူလဘာနာတအထက်ကရာကမာမဇင်ဘိုင်းကျင့်စဉ်မှာဖွင့်ဆိုထားတဲ့စကားဖြစ်ပါတယ်เนาะဒါကြောင့်ဦးဇင်းတို့ဒီနေရာမှာ
อริยบุคคลผิดไปแล้วถ้าตัวเองก็มาท่านอันนี้ผิดแล้วย้อนนี่ล่ะอานาปานะนมิจ่องนี่เนี่ยฮะเนาะอะพุอานาปานะก็มาท่านเนี่ยปัดไปแล้วย้อนนี่ลงๆอานาปานะก็มาท่านอะทุกอริยบุคคลไม่มีอาวุธหรอกดิลูกย้อนมาดูเลยหอบบ่ครับเนาะเวทนาอาจารย์ก็มาแล้วกวยไปอ่ะมันท่านเนี่ยอาจารย์ก็ท่านไปอ่ะตลอดท่านเนี่ยท่านก้าวนี่เนี่ยอาจารย์ก็มานมิก็ย่องกว่าไปอริยบุคคลผิดไปแล้วท่านมาทําบ่เนี่ยมูละ เวลาทัวร์เลยที่เรียนยาลีมาไปเวลาทัวร์เลยที่เลยลูกอายุยูบีโรที่นี่มาอาณาบ้านเวลาทัวร์เลยก็มีองค์ยังชั่วไม่เป็นเช่นนะไอ้ดอกที่นี่มาทั้งยืดทั้งอาเซียที่อาณาบ้านนั่งไปก็ท้องไม่สุดแล้วก็ท้องไม่เลยอะไรมาวิ่งตัวนี้มาเอ็ดกระดาษวันที่มาด้วยสามีนั่นเนี่ยคนเส้นงามมาชิมจัดทั้งวันเนาะ ดูว่าเจนายิบิกุณากุมันธานาตะอนุปัฏฐานะบ่าวญาตวะอิทธิปฏิเสธีดับังเจนายิบิกุณาโทยหันทอดีกุมันธานาตะอนุปัฏฐานะกุมันธานีอนุปัฏฐานะบ่าวอดิญญาณในมะเทลามะเมมะเมลาดีอะเชกุญาตวะดีเวอิทธิอิโตปฏิเสธีดับังอภันละเลสุสันติเนอะอิเวลิด้วยนี้ อดีญามาเทลามามีลาพินีดิโลสิญญามาดิโลวะเนี่ยอิเมอัตตะตะปัตตะนามะกัตติอัตติกัตถะอัตติกัตถะนัตถิกัตถะอัตติกัตถะนัตถิอิเมอัตตะตะปัตตะนามะอิอัตตะตะปัตตะโตติกะอิเมอัตตะตะปัตตะนามะอิอัตตะตะปัตตะโตติโกติกะกัตถะอเวยะเนอัตติกิจะโกณณีกัตถะอเวยะเนนัตถิมะกิจะโกณณี ก็ดาวว่าเอาไปบอกกูอาบุรีอาทิตย์ที่จะกงนันนี่ก็ดาวว่าเอาไปบอกกูอาบุรีนั่นที่มันที่จะเลี้ยงกงนันนี่ที่ดีอีโตบริเดนที่นี่ดาวว่าฟันเล่เล่สุดนั้นสิ่งนี้อ่ะอีเป็นยามาสีเดลที่วุ้นเล่ทัลิกะเนี่ยสุรากาลอัตุดับที่บงทานะกูตั้งมาทั้งนั้นเนาะเปลือบบงทานะมีอะไรฟ้าวุ้นเล่ทัลิกะเลยเปลือบบงทานะมีมาวุ้นเล่ทัลิกะไม่ใช่บุลเล่เปลือบบงกูตั้งมาวุ้นเล่ทัลิกะ ที่เดียวเปลือบบุกตานามาวิลิทวิลิกะที่บุเลสุนันท์สิญญาจิบะสุนันท์สิญญาเดชินคำว่าเป็นอะไรอันเทวันปฏิเสธสิกาอิเมอันโตมาดูโกศิยานาทิอุตเกนิโมกานานาทิจัตตาอดีญิบุตานามัตานาสันทุตตาสานะตมะปานานารูปารูปาบาวะตมิจินานิโรธาตมะปานานันติญาดาวะเอวอัตนาวะอัตตาปฏิโสติตาภะ อาเจ้าเลยอะไรล่ะสุนทรเสียงเนี่ยไปมาดีเวลาทัวร์เลยฮะอันโตมาดูโกศิยานาทีอามีวันเดียวปริตาดีตีนี้ก็อามีวันเดียวปริตาดีตีนี้เดี๋ยวเราว่าตานามาเลยมาชีบูเลยเนาะอะไรเช่นเนี่ยบัดนี้ดูที่บอกเสียงว่ามีอะไรก็ได้เลยมาขันนิบูเลยเราสุขีเนาะอามีวันเดียวมาชีเด็กเลยฮะอาจจะจูเรลุตัวก็รอย้อนจีนเนาะ ที่มาเราเส้นทางเราต้องมาเส้นเราไม่วันไม่มาปริตาจีตีนี่เลยกลิ่นอาจจะมาชูดีบุเนาะอาจจะยังไม่ชูดีบุแกอุดเกณฑ์นี่มองกันนะนาทีเย็นนี่นี่เรื่องปกุอาจจะชูดูไม่เอาแต่ถ้าอาทิตย์นี้บูดานะอาทิตย์นี้ถ้าบ่มาชีนี่เรื่องปกุเลยอาจจะมาชูบุนั่นก็คือมดานะไม่เรื่องปกุเลยอาจจะมาชูบุเป็นอุจิบาบเลยเลี้ยว นั่นก็คือเจ้าดาวจันทร์ธรรมบานานะเจ้าดาวจันทร์เวนจันทร์นี่เรียกปกุลิเลยอาจจะมาชิวุนะรูปารูปาบวชตัวนี้นะรูปาบวอารูปาบวงนี้มาชี้นี่เดียวจมารีเลยอาจจะมาชิวุยูบาบวอารูบาบวเนี่ยที่สมเด็จปกุลินะที่เราอาจจะยังได้แก่รูปาบวอารูบาบวที่นักบุญเลยเราอารมณ์จมารีคงมาเลยจมารีเสียมาอาจจะชิวุละ มาชิวุจมารีอาจจะมาชิวุตาลีรถมาเนาะนั่นก็นิโรธาธรรมบานานะนิโรธาธรรมบ่าวเวนจันนี่เนี่ยปกุฎีอาจจะมาชิวุพระเจ้าเนี่ยนิโรธาธรรมบ่าวเวนจันนี่เนี่ยปกุฎีก็รอเส้นสุดที่ดีลงชกก่อนเส้นสุดที่ชกเดียวเส้นสุดที่ยอดดีเลยชกเส้นสุดที่มาชิโรเดียวเส้นสุดที่ยอดพี่ยามเนี่ยยอดดีเลยชกก่อนรอดีเวนิทวันเลยสุดละก็เส้นสุดที่ยอดเด็ดเสียบานเนาะถ้าจะ นิโรธธรรมะวิญญาณนี่เนี่ยปกุฎีอาจจะมาชิวุหรือเปล่าถ้าจะอะไรเราดีดีเลยเช่นคำว่าไม่มีก็ไม่มีสอนนะที่เพลสอนนะยาม
Nanu Dombani Daniwa, Madu Goti, Na Udegeni Mogo, Na Adini Buddha, Na Mandana, Srodhazana, Dhammabano, Na Rupa Rupa Bhava Dhammegi, Na Nirodha Dhammabano, Sinyasi Droga, Deha, Amiwanu Yau Mire Pogolem Hoku, Yeni Nire Pogolem Hoku, Adinyanabong Yau Mire Pogolem Hoku, Mene Re Pogolem Hoku, Srodhazan Vezani Re Pogolem Hoku, Rubabo, Arubabo, Yoshi Nida, Rubabo, Arubabo, and it's only the Jumale, Mohoku. Nero da the Maba, when Zani the Bogule, Mohoku. He looks in the arm, the check. No? Not the good. I think you are the Adada, Banada, Manda, Bina, Daya, Banda, Brigido, not the body. Did the Adana, Adada, Badada, Willie, Pele, Dodiga, Adi, you are Gidi, Dalendi. Manda, Bina, Daya, no, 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 Bina, Gidi, and Dredja. บริเกดองวินิจฉัยโกติจิจิงหะวัญญัญจิปัญจโยจิงหะนะตะโกติมะสวะไหนเปวินิจฉัยก็จิโกจิณีบะเรติยะญัญปัญญาอะเนมุจองตะลิยติญญังกะดิวินิจฉัยโกติจิโกยังอัตตะมะสวะไหนขึ้นณีละบาโลที่โลชินิยะอะริโลชินิยะพี่ละชิงกะจะเราบะเพลนะฐานเนนะปะกะดิพุทธะวะเตนะสัจจันทะเปตะวะมะนะดิกะรอโพธะโพธิดาโพ อันถ้าโทษสัญญามีอาการเนี่ยอันนี้น่ะโทษยอกว่าสระปกติปกติพุทธะวะเตนะเป็นโกปกติอันใดที่เนี่ยน่ะสิทธิ์ไสดีอสอนอภิเษกกันสิทธิ์ก็ทุกข์ทวาทะอยู่มนติการะฉลองตวินญ์ก็วินิถั่วลิก็ฉลองตวินญ์ก็ปุถิตาภะภิเษอะอิเป็นโกปกติปัญญามาที่เลยโหวินิถั่วลิจ่องมาตวากันก็ที่เลยเนี่ยนี้สินะนาธิพะဆိုလဲနာธิพะအထက်လောက်ခံပြဆိုလဲအထက်လောက်ခံပြ အဲ့ဒီကြည့်တဲ့နေရာလေးမှာသာရှင်စိတ်ကိုထားပါထားပြီးတဲ့အချိန်ခါကျတော့ဝင်လေထွက်လေကိုယ်တိုင်တစ်ဖက်သက်ပြန်ပြီးတော့လုံးသွင်းနေပါနော်ဣမေဟိဒီကနာတိကတနာတာနာတာဗုဒ္ဓံကတ္တံတဗုဒ္ဓံဒီရတ္တနာတိကတာဥဒ္ဓရထံဣမေအတ္တတာပတ္တတာဤဝင်လေထွက်လေတို့ဒီကဒီကနာတိကတာနှခေါင်းရှိတဲ့သူအားနာတာဗုဒ္ဓံနှခေါင်းဘုကို ကတ္တန္တသိခိုက်ကုန်လေဘုဒ္ဓတိဖြစ်ပေါ်၍နေကြကုန်၏ရတနာတိကတ္တနှခေါင်းတို့တဲ့ပုဂ္ဂိုလ်အဥဒ္ဒရထအထက်နှုတ်ခမ်းကိုကတ္တန္တသိခိုက်ကုန်လေဘုဒ္ဓတိဖြစ်ပေါ်၍နေကြလေကုန်၏ဟောဝင်လေထွက်လေဆိုတာကနှခေါင်းရှိနေတဲ့ပုဂ္ဂိုလ်ကနှခေါင်းပြနှခေါင်းဘုလေးကိုကြည့်ပြီးတော့ဖြစ်နှခေါင်းတွေ့နေတဲ့ပုဂ္ဂိုလ်ဆိုလို့ရှိရင်တော့အထက်နှုတ်ခမ်းပြကိုကြည့်ပြီးတော
นาดีเปียมาดีวินิจฉัยติกะปิขึ้นนครโตเรบะมาริจายนะอะเทศนุกัมยามาเป็นขึ้นเด้อโหดบ่ล่ะเอ้อแล้วจ้ะอินเดียนครสิเดกะลาดิปิขะลุสินาดีเปียมาขึ้นเด้อนครโตเรบะมาริกะอะเทศนุกัมยามาสิเสบีอัธุบาลุดูกะลุสินจ้ะเนาะถ้าจ้ะถ้าธรรมะนี้นะอิมานะมาฐานะกะตินติดินิมิตตันทุเปฏะภังถ้าธรรมะโทจ้ะ ลีนาเบโกนาอิโยคาวัสระอิหันโตติอิมานามาฐานะอิมีเดเนียโกกะตินดีวินิทะเลโตติกะยุนิจะลีโกอิอิติอีโตณะลงไปยุนิเมตันสินะยูปุเดอาการะนะเมโกยูตัมมัตตะโตติระตระเพโตอะมะติญาโกสุโลยิงกะระนิเมตันสินะยูปุเดวินิทะเลโกมัตตะจองผิดเดอะทินยะ မှတ်တင်ညာကိုသဘေတဘန်ခအာဤဝါဖြစ်စေအာဤဒီနေရာလေးမှာအဲ့ဒါဒီလေးလေးကကြည့်တယ်လို့အာယုံယူပြီးတော့အဲ့ဒီကြည့်တဲ့နေရာမှာကြည့်နေတဲ့ဝင်လေထွက်လေကိုကိုရှေ့တုန်းကဘယ်လိုမှတ်သားခဲ့ဘူးလဲအဲ့ဒီမှတ်သားမှုတဲ့အချင်းအားလေးအတန်းခိုင်ခိုင်ညံ့ညံ့နဲ့ဒီဝင်လေထွက်လေလေးကိုပဲပြန်ပြီးတော့အာယုံနမိတ်ယူနေပါအာယုံယူနေပါလို့ဆိုလို့နော်ယူလိုက်တဲ့အချိန်ကကြတော့ဘာဖြစ်လဲ ตัตตมอนินาอิมานามัฏฐานะกะตินติติ님ิตันทุเปตะปะอิเมอิมะเมวาหิอัตถวตังปะฏิสะอุฏฐัมภะกะวะตานะหัมเมกะเวมุฏฐะตะเตตะอัตตัมภะกะนะตะอานาปานะตะติวะภาวนังวะฑามิภิกขเวจิตตะยันโตมุฏฐะตะเตตะตะติละลุญฤติอัตตัมภะกะนะตะตัมมะสิญญังจิเมฤติเตปุคคะอะหังกะปยาติอานาปานะตะติภาวนังอานาปานะตะติภาวนาโกนะวะฑามิโหรมะกู
那么，那你来了，比如咱们今年给你的不够够，你要说别的，俺那把那，那你爸爸那怎么谈过？那好了嘛，不够了，不要命谈，别了不够了，够了，为了这里教你的不够够，几个比较了，喏，哎，为了这里教教你这个，记得了的，俺有比如说，就算听明白，那你也俺那不，今年也俺那不教，你为了这里个，没听下你讲。 你说，那你今年的个阿公拉的那这边的，你为了这里的，你想来了？哎，你天下来的，你为了这里个，俺也有比较，比较喜欢嘛，皮的，喏。都是天下奥数比较多的，就这样嘛。这都没就咋办呢？去年来呢，去年吧，把皮了呢。一个没得呢，现在因为牛年奥那就这样嘛，怎么讲皮的？那在简单来奥就这样阿托嘛，怎么讲有？不好不。 看着都个，修炼的要修炼，因为呢，就来健康嘛。因为呢，出来健康嘛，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 因
ဒီမှာလာပြီဟိယသမအရှင်ကြောင့်ရံကြီးစီအလုံးစုံသောကမ္မထာနာကမ္မထာတိတတ္တတတိဟိပြည့်စုံသောသူအတ္တလင်း၎င်းနမဇဏတာသမဇဏနတ်သမဇဏတ်ဒေဝတမဇင်တမဇင်ညံပြညံနေပြည့်စုံသောသူအတ္တလင်း၎င်းကိဉ္စာပိတမဇင်တိအကြွေပြည့်စုံပါပေ၏ဘေကမထမဖြစ်ဖြစ်တတိဟိမှာတမဇင်ညံရှိမှာသာပြည့်စုံခိုင်ပါれမှန်တယ်ပါဏတထဖြင့်ထောသောဖြင့်ဖြစ်ပါတော်လည်းပဲ ဤတော့ပဏ္ဏထောသောဖြင့်မှန်မှန်တော်လည်းပဲဤတော့ဤအာနာပါနာကမ္မထာမှာအဉ္ဉံကမ္မထာနာအခြားတစ်ပါးသောကမ္မထာကိုမနတိကရွန်တတ္တနှလုံးသောနှလုံးသွင်းသောပုဂ္ဂိုလ်အဘဂဒံထင်ရှားသည့်ဟောဒီသည့်ဒီအာနာပါနာကမ္မထာမှာတပါးတခြားတစ်ကြာကမ္မထာကိုနှလုံးသွင်းကြမယ်ဆိုရင်တော့တတိတမဇိနာအကောင်းပါသည်ထင်ရှားသည့်ဒါဖြင့်ဒီကမ္မထာကြတော့တမ္မတတိတမဇိနဲ့တော့မရနိုင်ဘူးလို့ဒီလိုပြောခြင်းနော်ဘယ
Tadama eta bala wadi dadiza binyaza ishidava. Inabana anabana dadi gamatana I anabana dadi gamatandiga garu gambariyan kayenta I. Guru gabavana kayenta pamyayati si I. Buddha bisika Buddha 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 na. Nama dan Buddha piyashin bisika Buddha piyashin. Nama dan Buddha piyashin jibita pijak gondo. Mahapuridana yiwa yagyam yado I dalhin. Manadi gara bumi Buddha nilong duya tanda piwe si I. Nasiwa idran tini ngangam hodi tadi. Nasa idra tada tamadewi dan tini ngangam bogoro piwa naindi lim hoja lego. Yada yada ajin dodo ajin afi manadi griyadi nilong duya a I. Yada dada dodo nilong duya ajin afi. Nandin siwa nyeda di li hodi fi dukumin sa di menu nyanti li hodi fi. Tata ma toja ina ita I anabana dadi kamatane. Palawadi agong mong dando dadi sa dadi go lago. Pinya sa pinya go lago isita fa alo siya bave I. Di kamatanga dama nene ya ya bokuri bomnya nire kamatan poku. Dama dambo da piya shindo bomnya re kamatan leo siete. Bisika Buddha Vyashinu Pamyare Kumatana Kite. Mamata Buddha Vyashinu Yadivita Dawaka. Mahaburita Yaujam Yadu Pamyare Kumatana Kite. Mahaburita Panamyule. Mamata Buddha Lukhasu Ate Yaujam Yad. Bisika Buddha Lukhasu Ate Yaujam Yad. Buddha Buddha Lukhasu Ate. Mamata Buddha Vyashinu Yadivita Dawaka Lukhasu Ate Yaujam Yad.
any yogyamya domyo doya, nalong doya, bhuntana taku kipare. Mama ding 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 ding. Bogo tadawari, bwamyalu yare, kamatamyo, mhoku. No, taja. Ajay, di anabana kamatanku, nalong doya. Ajay, อโดมาจี้ไล่เลยญินเดละเดติ้งวยละเดมะสะอะเลซงจี้ไล่เลยญินเดละเดติ้งวยละเดเวลุอะชิงอันเนี่ยเป็นနှလုံးသွင်းနှလုံးသွင်းအမတန်ဉာဏ်တဲ့တင်းဝိလာတဲ့ကမ္မထံတစ်ခုဖြစ်ဒါကြောင့်ဒီအာနာပါနကမ္မထံမှာဘလဝတိတတိသာပညာသာအိသိတဘအာကောင်မောတ္တန်နေတဲ့တတိနဲ့ပညာကိုအလိုရှိရတယ်ဒီလိုဟောတာနော်ဘုရားလို့ဥပမာလေးတစ်ခုကတော့ အမတ္တသိမ့်ဝဲနုညာနေတဲ့ဝတ္တကုချုပ်မဲ့ဆိုလို့ရှိရင်ထိုဝုကိုချုပ်မဲ့အတ္တိသိမ့်ဝဲနုညာဖို့မလိုဘူးလားလိုတယ်ထိုဝုကိုချုပ်တဲ့အတ္တသိမ့်ဝဲနုညာရမယ်ဆိုရင်အဲ့ဒီအတ္တကိုထွင်းမဲ့အနဖာကိုထွင်းမဲ့နောက်ကျစုလို့ခေါ်တဲ့အကလိကပို့ပြီးသိမ့်ဝဲနုညာဖို့မလိုဘူးလားလိုနေတယ်အဲ့ဒီအသင့်ဆုံးပဲနော်အဲ့ဒီအတိုင်းပဲဒီအာနာပါနကမ္မထံကအသင့်ရဲ့ဘုရား တတိယပညာကိုအလွန်အကောင်အောင်လေ့ကျင့်ရမယ်ကမ္မထံတစ်ခုဖြစ်တယ်။သင်္ကေတငယ်ကျိုးစားအထုတ်လို့တော့မရဘူးနော်။ဒါကြောင့်ဒီကမ္မထံကိုအထုတ်နေတဲ့အချိန်ခါမှာမကြာမီအချိန်ကာလအတွင်းမှာအဲ့ဒီလိုသတိတရားအထုတ်လိုက်ရင်ဘာဖြစ်လာလဲ။ဝင်လေထွက်လေလေးရှိတဲ့နေရာမှာတတိကလေးကပညာလေးကပ်ပြီးတော့ ဒါဟိသဗ္ဗနာတတိပညာဟိသမနာကတေနပကတိကုဏာနတေအတတဗဒတအညတတပကတိဘုရောဂတာပရိယတိတဗ္ဗာဒီတတိပညာနဲ့ပြည့်စုံနေတဲ့ပုဂ္ဂိုလ်ကဒီဝင်လေထွက်လေကိုကြည့်တဲ့နေရာကလွတ်ပြီးတခြားမှာသွားပြီးရှားခွေလေးကိုမလိုဘူးကြည့်တဲ့နေရာလေးမှာနော်ကြည့်တဲ့နေရာလေးမှာပဲစိတ်ကြီးကပ်ပြီးတော့ရှားခွေလိုက်ခြင်းပဲဆိုလို့ရှိရင်ဘာဖြစ်လဲ။တသေဝမနုယောဇာတ္တနသီရတိဝနိမိတ္တဥပ္ပထာတိ အဲ့ဒီလိုကျိုးစားအထုတ်လိုက်ခြင်းဆိုရင်ဘာဖြစ်လာလဲ။ယောဤသောနုယောဇာတ္တကျိုးစားအထုတ်တော့တတ္ထထွေယောခဝဆိုရာယဟန်တို့ရဲ့တန်တားနဲ့နတ်စီရာတိဝမကြာမီအချိန်ကာလအတွင်းမှာပြင်းပြင်းနိမိတ်တံဥက္ကနမိတ်တိဝပရိဘာကနမိတ်တိဥပ္ပထာတိခြင်း၍လာပေ၏။မကြာမီအချိန်ကာလအတွင်းမှာဥက္ကနမိတ်ပရိဘာကနမိတ်ခြင်းလာမယ်။ ပရိက္ခမနမိတ်ကတော့ခေါင်းကပကတိဝင်လေထွက်လေကိုအာယုံယူနေတာလေပရိက္ခမနမိတ်လို့ပြောနိုင်ပါတယ်။သို့တော့လည်းမိကိုရောမြစ်ခတ်တာဖြစ်ခဲ့ရင်တော့ဒါလည်းပရိက္ခမနမိတ်ရှင်းနေမှာထက်တယ်။ဆွတ်ဆွဖြူလာပြီဆိုလို့ရှိရင်တော့ဥက္ကနမိတ်ကျင်းလင်တောက်ပါလာပြီဆိုလို့ရှိရင်တော့ပရိဘာကနမိတ်နမိတ်သုံးမျိုးပေါ့နော်။ဒီတော့ဝင်လေထွက်လေကြောက်မယ်။ကြောက်သွားပြီဆိုလို့ရှိရင်ရှိတယ်လို့အာယုံယူပ
ကျွန်းတဲ့ကြီးကျွလိုက်ခဲ့ရင်ဒီဝင်လေးထွက်လေကြောင်းပြီးထင်ရှားလာတယ်ထင်ရှားလာတဲ့နေ့တကယ်နဲ့မကြမီအချင်းကလည်းအပြစ်မှာနမိတ်စားပြီးပေါ်လိမ့်မယ်နမိတ်မပေါ်ခင်ဖြေသေးလေးပဲဒါကြောင့်ဝင်လေးထွက်လေကြောက်သွားပြီးဆိုရင်ရောပြီလေသိအားကျော်ဖို့လိုသလားမလိုကောင်းလာပြီမထမ်းအချင်းတွေတွတ်တယ်လာပြီဒါတစ်ဆင့်တက်သွားပြီးမှတ်ပြီနော်အဲ့ဒီလိုနမိတ်ထင်လာပြီဘာဖြစ်လဲဒီနမိတ်
Eddie Namediha. A gonglo dandu nihayamu, poku, jongle, madulu, no? A visa conga, that's it, look at Nambada, Ubadia, man, not to love visit, we are. Gambada visit, we are, wada dara, we are the Ubatadi, the agency, ahu. เจ้าเดชโชปุคคริกะတော့ပြောကြတယ်เนาะဘယ်လိုပြောလဲဒုက္ခ
ไหวว่ากวนเกตุละกวาดะดาราวิยะสะอลีอะหลิงเกตุละกอุปาทาติติอิติอีโดเอกิเสอโชชะเสียโดติอาหูจะสุลุจะลีโกอีเอกิเสอโชชะเสียโดเกอะวาดะเนาะอัมมะตังกอนะอะตุอะทีเลตะคุกโกชิพอเสียพี่รอเลวากันไซโลเลอะดงละอะคะละจีพอละตะวากวนไหงเงินทาเดอะจ่องนี้โลอะช่องเล ပေါ်လာတတ်တယ်နော်လေးအလျင်လိုလေကြောင်းကြီးလိုလည်းပေါ်လာတတ်အဲ့ဒီလိုတချို့တချို့ဆရာတွေကတော့ပြောကြပါလေဒါပေမဲ့အယံပါဏအထကရာသူဝိနည်းစီရောအဲ့ဒီဆရာကြီးရဲ့အေကိစီဆရာကြီးရဲ့ဝါရကသူကသိပြီးသိချက်ကိုမပေါ်ဘူးဒါကြောင့်အထကရာတို့ရဲ့အဆုံးဖြတ်ကိုသူကပြောမယ်နော်ဣဒံကြီးကသစီတာရကရူပဝိယပြမန္နနာဝိယကဥပ္ပထာတိဆိုတော့ခံရများပါနော် အထက်ကရာတို့ရဲ့အဆုံးဖြတ်ကိုသူကဒီနေရာမှာပြောမယ်နော်အယံပါဏဣစလတန်ဒီကအထက်ကရာတို့အထက်ကရာတို့နဲ့ဝိနည်းစီရောအဆုံးဖြတ်ပေးသည်ဖြစ်ဆွေးဆိုကဣဒံနမိတံဤအာနာပါဏမမိတိကတ္တစီအချောသောပုဂ္ဂိုလ်အတရကရူပံဝိယကြေယောင်ကဲ့သို့၎င်းမှတ်တာနံပါတ်၄ပါလဲကြေယောင်နော်မဏိဂုံလီကဝိယဗရမျာလုံးကဲ့သို့၎င်းနံပါတ်၅ဗရမျာလုံး မௌဒါဂုံလီကဝိညာစပလဲလုံးကဲ့သို့၎င်းနံပါတ်၃ပလဲလုံးဤတော့ဗရမျာလုံးဆိုရင်တော့ဗရမျာတို့မြည်ဒီမှာအနီရောင်ပေါ့နော်ဗရမျာလုံးလို့ထင်နေဆိုရင်တော့သူကအနီရောင်ဖြစ်သွားပြီမௌဒါဂုံလီကဝိညာစပလဲလုံးကဲ့သို့၎င်းပလဲကြတော့အဖြူရောင်ပြန်ဖြစ်သွားတယ်အဖြူရောင်လို့ပလဲဂုံလီတန်ထလို့ပေါ့အဖြူရောင်အလုံးလေးတွေပေါ်လာဥပ္ပထာတိခင်ရလာဤ ဒါပဏမျိုးဖြစ်သွားတယ်၃မျိုးနံပါတ်၁ကြေအောင်လို့ပေါ်လာတဲ့ဝင်းဝင်းတောက်ပြီးတော့နော်အတုံးလိုက်ကလေးကြေအောင်လို့တောက်ပြီးနေတယ်နံပါတ်၂ကျတော့ဗရမျာလုံးလို့ဖြစ်နေနေတယ်နံပါတ်၃ကျတော့ပလဲလုံးလို့ထင်လာတယ်ဒါက၃မျိုးကြည့်နောက်တစ်ခုကတ္တစီအချောသောပုဂ္ဂိုလ်အခရတံဖန်တံကျန်းတံသောအတွေ့အကြုံဒီဟုတ်သောဘာဖြစ်ပေကပ္ပတတိဝိယဝါယောကဲ့သို့၎င်း တချို့တချို့ပုဂ္ဂိုလ်မှာဒီဝင်လေတွေ့လေကအတွေ့အထိအင်မတန်ကျန်းတတ်တယ်ကျန်းတတ်ပြီးတော့ဝါယောလိုပဲနော်ဝါယောလိုလာပြီးဖြစ်တယ်ဒါရူတာရသူတိဝိယသတ္တသဖြင့်တန်ခြင်းကဲ့သို့၎င်းသူကအယောတဲ့ခုနကအလုံးတိုင်းခင်မုံလေးနော်တည်တည်လေးဖြစ်တာခုဟာကြတော့ဝါယောလိုလာပြီးဖြစ်တယ်နောက်တစ်ခုဒါရူတာရသူတိဝိယသတ္တသဖြင့်တန်ခြင်းကဲ့သို့၎င်းဥပဒါတိခင်ရွေ့လာဤ သစ္စာနှင့်တန်ခြင်းလေးတစ်ချောင်းရှို့ထားသလိုလာပြီးထင်နေတယ်။ဝါယောဆိုတာကတော့ဥစ္စေလဝါပင်ကြီးရဲ့အယောလို့ပြောတာနော်။အဲဒီဝါပင်ယောလို့ပဲလာပြီးထင်တတ်တယ်သစ္စာနှင့်တန်ခြင်းလို့လည်းလာပြီးတော့အချောင်းလိုက်ကလေးထင်နေတတ်တယ်။ကြည့်နောက်တစ်ခုကလည်းစီအချောသောပုဂ္ဂိုလ်အာဒီကသာမင်္ဂသုတ္တဝိယကြီးစွာသောဆောင်းလုံးကြုံမြင့်ကဲ့သို့၎င်း ကုသမဓမ္မဝိယသပန်းဆိုင်ကဲ့သို့၎င်းဒုမတိကဝိယသအခွင့်ညွန့်ကဲ့သို့၎င်းဥပ္ပထာတိခင်၍နာ၏တချို့တချို့ပုဂ္ဂိုလ်ကြည့်မယ်ဆိုရင်အမတန်ရှိနေတဲ့ဆောင်းလုံးကျိုးမြင့်လို့လိုပဲဆောင်းလုံးဆိုတာကျိုးဦးလေးနော်ခတ်လုံးလုံးလေးအဲ့ဒီဆောင်းလုံးလိုပဲထင်လာတတ်တယ်ကျိုးမြင့်အတိုင်းပဲအချောင်းလိုက်ထင်နေတယ်ကုသမဓမ္မဝိယသပန်းဆိုင်ကဲ့သို့၎င်းပန်းဆိုင်လိုလည်းလာပြီးတော့ထင်နေ